ເຫັດຫົວມັນ. ສະບາຍດີພີ່ນ້ອງ ສະບາຍດີຕອນຂອນ ແຈ້ງທີ່ຈະເຮີແຫຼະ ແຈ້ງ ຕອນຂອນແຈ້ງພີ່ນ້ອງ. ມັນບໍ່ມີຢາກິນ. ໃຫ້ແຕ່ຢາອີກ. ຢາກິນຢາ. ຕອນນີ້ກຳລັງພາກັນຊຸມສ່ຽວໜຶ້ງເຂົ້າເຮັດກິນພີ່ນ້ອງເອີຍ ຕື່ນສວຍ ນອນສາມອ້າຍນ້ອງກໍພາກັນຕື່ນສວຍ ຍຸງກິນເບິດຄືນນະ ບໍ່ຮູ້ວ່າລຸກໜຶ້ງເຂົ້າ ພາກັນຫັ່ນເສົາຄວາຍພີ່ນ້ອງ ເຮັດຫວານ. ມັນບໍ່ຖືກມັນ ບໍ່ໄດ້ຄືກັນເລີຍ ເຈັບມາເຈັບກໍເປັນທຳມະດານະ ຄືຢ່າງເດີມເຊົາໄດ້. ບໍ່ເຊົາ. ໜາບໍ່ໄດ້ລ້າງນະຄະ ຍຸງເຂົ້າໃນລົດນະ. ເຮົາຍັງເຮັດບໍ່? ເຮົາຍັງເຮັດບໍ່? ອັນນີ້ນະ ຈັກກ້ວຍໄປເອົາກ້ວຍ 2 ໂລບໍ່? 2 ໂລບໍ່ ນ້ຳຕານມັນຫຼາຍໂພດ. ສາມ. ໃສ່ສາມບໍ່? ຫວານ ບໍ່ສາມ. ໃນຮ້ານເຈົ້າບໍ່ມີບໍ່? ກໍກ້ວຍແຫ້ງຈານ ເອົາມາ 2 ໂລ. ເອົາມາຖົງນະແກະໄວ້. ຍັງ ຂອງເຮົາຊື້ມາ ອັນເຮົາຊື້ມາໂລດຽວ ມາໃສ່ຕຳບັກຫຸ່ງ. ມັນຊິໃຫຍ່ເພື່ອໜາຢູ່. ຖາມ ເປັນຫຍັງແພງ. ມັນມີ ມັນເຮັດໃສ່ນ້ຳຫຼາຍປານໃດ. ເປັນຫຍັງທອນນະເນາະ ມາຈີ່ໃສ່ ຈີ່ໃສ່ຢູ່ເຫງົາມັນພຸ້ນແຫຼະ. ເປັນຫຍັງທອນຕັດມັນມີໄວ້ ບໍ່ມີຄົນໄປເອົາ. ເອົາຜ້າກັບກະເບືອນນະ. ເອົາບາງເຮັດຫຍັງປາ? ເຂົາຊິ ເຂົາຈະໃສ່ອັນນີ້ ໃສ່ນ້ຳເປັນແກ້ວ ເປັນເສັ້ນ ເປັນເສັ້ນ. ຖາມຄຸນປ້າ. ຄຸນປ້າສັ່ງມາ ລູກຊິດ ຈັກເວົ້າຫຍັງ ບໍ່ໄດ້ເວົ້ານຳກ້ອງເລີຍ. ເວົ້ານຳກ້ອງແດ່ ແມ່ນ້ອງການ ແມ່ນ້ອງລຸງ. ຍັງບໍ່ໄດ້ຮຸບຊີ້ນເລີຍ. ໃຊ່ ລືມ ທາງນີ້ກໍລືມ ເວົ້າໄປເວົ້າມາຫາບໍ່ຕັ້ງກ້ອງໄວ້. ບໍ່ເຫັນກ້ອງນີ້. ສະບາຍດີພີ່ນ້ອງ ສະບາຍດີ ຍັງບໍ່ທັນຕື່ນ. ຈົນຊິປິດຄລິບ ສະບາຍດີພີ່ນ້ອງ ລືມບໍ່ ປິດກ້ອງ. ບໍ່ໄດ້ເຫັນກ້ອງ ມັນຕັ້ງໄວ້ນະ. ກຳລັງເວົ້າຂຶ້ນຊາວບ້ານຢູ່. ນ້ອງໄດ້ຍິນເບິດເລີຍ. ມີແຕ່ລົງຢ່າງດຽວເດີຈ້າ ຕິຍັງບໍ່ມີເວລາຕອບຄອມເມັນເທື່ອ. ແມ່ນ້ອງລຸງໄປຫຸບຕີນຊີ້ນເລີຍ. ເຂົາຄືດຳໆເນາະຕິ. ໝໍໄດ້ເບິ່ງໂທລະສັບ. ເຫຼືອບໍ່? ກະປຸກເປໆນະປະ. ກະປຸກໃຊ້ກັນມື້ຄືນ. ກະປຸກແບບມີລະຫັດນະ. ແນວໃສ່ເຂົ້າເຮົາຍັງບໍ່ມີເລີຍ. ກ່ອງໂຟມ. ເວົ້າກັນແລ້ວກໍຊື້ບໍ່ໄປເອົາ. ຢາກນຳເດີໂຕນີ້. ວ່າຊິໄປເອົາອັນ ເອົານຳໃຜເລີຍ. ຈັກເດ. ໃສ່ກະສອບຈົບ. ຈັກໜ້ອຍບັດກິນເລີຍເນາະ. ໃສ່ກະສອບກໍໄດ້ ມັນກະ ໃສ່ກະສອບກັນນະ ຂາດໃສ່ກະສອບວາງຢູ່ ຂາດຂະໜົມ ຂອບໃຈ ມາໃສ່ກະສອບ ງານເຮົານີ້ຈັກເທື່ອເນາະ ອາຍວ່າ. ເຮົາກໍເຫັນ ໂຕມາ. ປ້າບໍ່ມີໝາກຜັກບໍ່ຢູ່ຫັ້ນ? ເອົາມາໜ້ອຍຄ່ະ ມັນໄມ່ພໍ. ເອົ້າ ຍັງເປີດລະຫັດຜ່ານກະປຸກເກືອບໍ່ໄດ້ຢູ່. ເອົາປະ ລະຫັດຜ່ານກະປຸກເກືອ. ເອົາ ນ້ອງຟ້າໃສສວຍຂ້າວ ໄປຂ້າມຕາເວັນໄວ້ເດີ ມັນຊິຂຶ້ນໄວ. ຄືເຮົາຟັງໝໍລຳເລື່ອງແລ້ວມັນຊິແຈ້ງໄວ ໄປຂ້າມຕາເວັນໄວ້. ຈັກໂອລະນໍຕອນໃດ ໂສກຢ່າງດຽວ. ຫຼາຍຄົນຈິງ ເອົາບໍ່ ເອົາບໍ່ ເອົາ ຕິດມາເລີຍ. ກະທິເດີປ້າ ກະທິອີກກ່ອງໜຶ່ງ ກະທິ. ອອກງາມເຮີ້ຍ ສົມລາຄາເນາະ ລາຄາສົມລາຄາ. ໂອ້ຍ ບໍ່ມີເງິນຊື້ ຂະໜາດກ້ອງເຈ້ກໍຍັງແຍງ ຈະຕາຈະກລິວ. ໂອ້ ແບບເງິນໄວ້ ໂທລະສັບກໍບໍ່ຊື້. ຍັງງາມເນາະ. ມັນຄືອະໄລ? ມັນຄືອະໄລ? ບໍ່ມາເອົາຈັກເທື່ອເນາະ ເວົ້າກະດີແຕ່ບາງວ່າ 2 ໂມງມາເອົາ ແລ້ວຈະລຸກມາຈອບໂມງບໍ່ນີ້ ມາບໍ່ໄດ້. ທາງນີ້ວ່າບໍ່ໄດ້ສົນນຳໂມງ ເອົາເທື່ອແຕ່ຈອບຫາເຮັດຕີ 1 ມາລຸກມາຈອບນະ ຕີ 1 ຕີ 1 ເຄິ່ງ ທ່ຽງຄືນ ທ່ຽງຄືນຍັງໄມ່ໄດ້ນອນ. ເອົາ ເພື່ອເຂົາຊິນອນເດ້ ເພິ່ນກໍຕົກແຕກ. ພໍລາວນອນລາວກໍຫຼັບລຶກ ຍຸງກິນເຮົາກໍບໍ່ສົນ. ປະມານບ່າຍໂມງ ນອນໃນລົດພີ່ນ້ອງເອີຍ ຍັງນອນເຮືອນບໍ່ໄດ້ ເຮືອນທັນລະຄືນ. ໄອ້ວາງວ່າ ເພິ່ນບໍ່ໃຫ້ເຮົານອນ ເຮົາກໍນັ່ງຫຼັບ ເອົາ ເພິ່ນວ່າ ເພິ່ນນະບອກວ່າຢ່ານອນເດີ. ໄອ້ບາງນອນໃນທ້າຍລົດ ເຮົານອນຢູ່ໃນ ເຮົາບໍ່ເປັນຕາຢູ່ ເຮົາແຮ່ງວ່າຊິເມືອ ບາດນີ້ໄອ້ບາງວ່າ ມຶງເຂົ້າໄປນອນໃນ ນອນໄດ້ ເພິ່ນບໍ່ໄດ້ກົດ ເຮົາບໍ່ກົດ ພາກວ່າສັ່ນ ເຮົາບອກວ່າບັນທຶກ ພາກວ່າສັ່ນ ເຮົາບໍ່ໄດ້ກົດ ຈັກເວົ້າຫຍັງ ເວົ້າເລື່ອງນອນ ລຳໃໝ່ ລຳໃໝ່ເດີ ພາກວ່າສັ່ນ ຈັກວ່າບໍ່ຄືບໍ່ເຫັນມັນແລ່ນ. ລຳໃໝ່ນະຄືເກົ່າ ເບິ່ງຕິນາທີມັນ ມັນແລ່ນຢູ່ ຫາກແນມເບິ່ງຄືວ່າມັນແລ່ນບໍ່ຄືກັນເນາະ. ແລ່ນໃໝ່ ແລ່ນໃໝ່ກະ ເວົ້າເລື່ອງນອນຕື່ນສວຍ ແລ່ນໃໝ່. ອັນນີ້ກະແຈ້ງແລ້ວພີ່ນ້ອງເອີຍ ອາຫານການກິນເຮົາ ມີຫວານ ມີລາບເປັດ ລາບໝູ ແລ້ວກະມີແກງໄກ່ ແກງເປັດບໍ ໜຶ້ງປາແດ່ ແລ້ວກະ ດຽວຊິອອກເມືອເອົານ້ອງມະນາວ ເອົາຍາຍ ມາຫາແຕ່ງໂຕກ່ອນພີ່ນ້ອງເອີຍ. ວ່າເລີຍ.